ဥပတောကာသံအာဟုသောဒါရင်တသဒုက္ကတံဘဂဝါတာကထပညာတံကာရပဗေဒမေဝတုသမိန်ပညာတံအာဝတိယမန္တိသဗ္ဗေဝိသုဝရပပညာတံသဗ္ဗကိယပန္တိဘေကုဥပတောကာသံဒါရီတုသသမိန်ပန္တိဝတုသမိန်ပညာတံ ဒုက္ခဘာကိုမြတ်စွာဘုရားပြညာတော်မူခဲ့ပေ၏ဒုက္ခဘာကိုဘယ်မြို့ဒေသနာ၏ဘယ်ပုဂ္ဂိုလ်ကိုအကြောင်းပြု၍ဘယ်သောမူခြင်းကိစ္စကြောင့်ပြညာတော်မူခဲ့ပါသည်ငါရှင်အဝတိပြည်၌သဗ္ဗကိယံတို့ကိုအကြောင်းပြု၍ပြညာတော်မူအပ်ပါသည်သဗ္ဗကိယံတို့သည်ရှိဘက်နောက်ဘက်နှစ်ဖက်မှဝန်ရှိသော ธรรมโมโกทรงญาบากุนีโทคามะสวาโดลูโจงโตกะเมอิวนทังยอกจาโดเนตุละเจนีตะกาหูกะเยสะอาเปียวจาจาบาติโทโตโดมูเกนกิสะอะจองโททุกขะอาภะโกญะสวาพะยาปัญญาโดมูอาบาติจินพะยากะตาอาหุโตวะสะนังภะคะวะโตบันเตวะสะนังอะระหะโตสัมมาสัมพุทธะตา ခုမေရဲ့ပြေခဲ့သောမေပု္ပ္ပာဝိသနာရဏင်စဆိုင်သောပညာတော်ဥဒမရသည်အဘယ်ပုဂ္ဂိုလ်ဤစကားဖြစ်ပါသနည်းငါရှင်ဘုသောသူ့ကိုခံတော်မူတတ်သောမကောင်းမပြန်တရားမူညာဖြင့်ဤရာဓမ္မဘခသိန်းတော်တရားတို့ပိုင်းခြားအကုန်စင်သည်မြင်တော်မူသောဘုံတော်ချောင်းဘုံကျေစုကိုမြည်သုံးတော်မူသောသာဝေယျရှင်တော်ဘုရားဤ စကားတော်အစဉ်ဖြစ်ပါသည်အရှင်ဘုရားကေနာဟုသောအာရတံတရံတရယဗန္တိအာမတံပညာစွာဘုရားဤစကားတော်ဆုသောအဘယ်ပုဂ္ဂိုလ်သည်မပြောင်းပြဲရအောင်ဆောင်ရွက်လာခဲ့ပါသနည်းငါရှင်ဤမြတ်စွာဘုရားဤအဆုံးအမဩဝါဒတရားယေရနာတိဟုသောစကားတော်အစဉ်တို့ကို ပထမသင်္ခါယနာတရားကာလအရှင်မဂ္ဂသဗ္ဗအရှင်ဥပါလိအရှင်အာနန္ဒမထေရမြတ်တို့မှအစယခုအခါစတသင်္ခါယနာတရားကာလသံဃီတိပါမောက္ခသံဃီတိနာယကသံဃီတိကာရကမထေရမြတ်တို့တိုင်အောင်အဆက်ဆက်သောမထေရသူမြတ်တို့မပြောင်းမပြဲရအောင်ထိမ့်သိမ်းစောင့်ဆောင်တော်မူကြပါကုန်သည်အရှင်ဘုရား သုနာတုမေဗန္တေတံဟောအံပန္တေအာယတမန္တံဝိသိဒ္ဓသာရာတိဝန္တံသုလဝေကပါဠိယဘုဇိတာဝါနိအနေကဏိဌာနာနိဘုဇိံသောသအာယတမဘုဒ္ဓဝိသေဇေတိစီတိရံပန္တေနေမလံသူပရိသௌဒံတသေးဝဘဂဝါတဝဆနာရဟတောသမ္မာသမ္ဗုဒ္ဓသာ သမယထာကုရေမာကတဝရယောမာထေရဝရပောရဏသင်္ဂိတိကာရဓမ္မသရိယာသစရတိတိယာတမဝိနယံသံဃာယိသုစေဝနုသံဃာယိသုသာဧဝမေဝမယံပိဓာနိသာတသင်္ဂိတိမဟာဓမ္မသဗ္ဗပရိယာပန္နံဣမာနိဘုရားဝဆနာနိယထာနုပါရတနာတောကထာယဧကတောကနသစ္စာယံကတဝသံဃာယေယမအရှင်မြတ်တို့ဗျာ ဗင်္ဂါရောရှင်မြတ်သည်ဖြားသည့်ရောလျှောက်သားသောစကားကိုနားဆင်တော်မူပါဖြားသည့်ရောဒီရှင်ဝိသိဒ္ဓသာရာပိဝန္တကိုသုလဝေကပါဠိတော်၌မေးသည့်မေးတိုင်းသောအချက်အလက်များစွာတို့ကိုမေးခဲ့ပါသည်ရောရှင်ဝိသိဒ္ဓသာရာပိဝန္တသည်လေးမေးတိုင်းမေးတိုင်းမေးရှင်းလင်းပြသစွာဖြစ်ဆိုခဲ့ပါသည်သောကြည့်ပါ၍ ဒီစကားတော်စုသည်ငြိကြီးခြင်းလည်းကောင်းကောင်းကြီးတန်ရှင်းစင်ကြယ်နေပါသည်ကုသတော်တို့ကိုခန္ဓာမူလိုက်သောမကောင်းမပြန်တရားမူညာဖြင့်ဒီရဟန္တာဘာကတိတော်တရားတို့ကိုပိုင်းခြားခြင်းသင်သိမြင်တော်မူပြီးသောသုံးမြတ်စွာဘုရားသခင်ဟောကြားတော်မူခြင်းပညာတော်မူခြင်းစကားတော်ဆင်းရဲမှန်မင်းဖြစ်ပါသည်ရှင်ဘုရားတို့သို့ဖြစ်ပါ၍ရှေးခါကာလအရှင်မဂ္ဂသဗ္ဗအစရှိသောရှေးကြီးသင်္ခါရနာတွင်မာတေညာတို့သည် မြတ်စွာဘုရားဗာဏာတော်အစီတိတံဇေယံလို့ငါမြတ်စွာဘုရားဤတရားတော်ဝင်ကြီးတော်တို့ကိုပထမစ၍လဲသင်္ခါရနာသင်ခဲ့ကြပါကုန်၏ဒုတိယတတိယသုတ္တပင်စမအခြင်းတန်လဲသတ်ဆင့်ငါအခြင်းချင်းသင်္ခါရနာသင်ခဲ့ကြပါကုန်၏ဤနည်းတူပင်ယခုခါကာလ၌လဲဤသတ္တသင်္ခါရနာမဟာဓမ္မသမင်းကြီး၌ပါဝင်လျက်ရှိကြသော
အလုံးသောသင်္ကိတိကာရကအရှင်များတို့သည်ဒီညာစွာဘုရား၏စကားတော်တို့ကိုဆင်ရဝဌာနမှစ၍တပေါင်းဤအညီအညွတ်သောဝါကနာသစ္စာရကိုပြုတော်မူလျက်မင်္ဂလာနာအတင်များပါသောသက်တော်ရှိအရှင်ဘုရားတို့